ສະຫວັດດີຄັບທຸກຄົນ, ສະບາຍດີພີ່ນ້ອງທາງເມືອງໄທໝົດທຸກຄົນ. ບ່າວພິມຂ້ອງໃຈ ແລ້ວກະສົງໄສທຸກຄົນວ່າ ຄລິບທີ່ທຸກຄົນຈະໄດ້ເຫັນກັບບ່າວພິມຕໍ່ໄປນີ້ທຸກຄົນ, ບ່າວພິມກໍພະຍາຍາມນັ່ງດູມາຫຼາຍຄລິບແລ້ວວ່າ ລົດໄຟຂະບວນນີ້ ເສັ້ນນີ້ຢູ່ທີ່ເມືອງໄທ ທີ່ວ່າເປັນຂະບວນລົດໄຟທີ່ຜ່ານຕະຫຼາດນະທຸກຄົນ, ເປັນຕະຫຼາດຂາຍແບບລຽບງ່າຍນະທຸກຄົນ ຢູ່ທີ່ເມືອງໄທນັ້ນແຫຼະ. ບ່າວພິມກໍບໍ່ຮູ້ວ່າເຂົາເປີດທຸກວັນຫຼືບໍ່ ຫຼືວ່າເປີດເປັນບາງວັນທຸກຄົນ. ແຕ່ທີ່ໜ້າສະດຸດຕາສະດຸດໃຈທຸກຄົນ ກໍຄືຂະບວນລົດໄຟທີ່ວ່າມີການວິ່ງຜ່ານຕະຫຼາດແຫ່ງນີ້ນະ, ຈະສັງເກດວ່າທຳໄມມີນັກທ່ອງທ່ຽວຊາວຕ່າງຊາດ ທັງຢູໂຣບ ແລ້ວກໍເອເຊຍທຸກຄົນ ຫຼາຍຮ້ອຍ ຫຼາຍຮ້ອຍຄົນເລີຍ ທີ່ພວກເຂົາພາກັນໄປຖ່າຍຄລິບ ຖ່າຍຮູບຄູ່ກັບລົດໄຟຂະບວນນີ້ນະທຸກຄົນ ວ່ານີ້ມັນເກີດອະໄລຂຶ້ນ ຫຼືວ່າມັນເປັນອະໄລ ເຂົາຮຽກວ່າອະໄລນະ ເປັນຈຸດໜ້າສົນໃຈແລນມາກຂອງປະເທດໄທມາຕັ້ງແຕ່ຕອນໃດ ບ່າວພິມກໍບໍ່ເຄີຍຮູ້ມາກ່ອນ ຫາກໍຮູ້ເປັນຄັ້ງແລກທຸກຄົນ. ດຽວເຮົາໄປດູຄລິບພ້ອມກັນເລີຍຊະທຸກຄົນນະ. ທຸກຄົນ ນີ້ແຫຼະ ບ່າວພິມຕົກໃຈແຮງທຸກຄົນ ວ່າເປັນຫຍັງແບບຢູ່ດີໆແລ້ວເຮົາມາເຫັນນັກທ່ອງທ່ຽວເຂົ້າມາລຸມ ມາຕູມ ມາມຸງດູລົດໄຟຄັນນີ້ທຸກຄົນ ທີ່ວ່າກຳລັງວິ່ງຜ່ານຕະຫຼາດຂອງປະເທດໄທນັ້ນນະ. ບ່າວພິມວ່າ ເອະ ບ່າວພິມພະຍາຍາມດູວ່າມັນເປັນພິທີຫຍັງຈັກຢ່າງຫຼືບໍ່ ຫຼືວ່າເປັນປະເພນີບໍ່. ບ່າວພິມກໍດູແລ້ວມັນກໍບໍ່ແມ່ນນະທຸກຄົນ ວ່າບໍ່ຮູ້ວ່າມັນເປັນປົກກະຕິຢູ່ທີ່ເມືອງໄທຫຼືບໍ່ ຫຼືວ່າເປັນເຫດການທີ່ເກີດຂຶ້ນໃນຊ່ວງໄລຍະໃດໜຶ່ງຫຼືບໍ່ທຸກຄົນ. ອັນນີ້ບ່າວພິມບໍ່ຮູ້ແທ້ໆທຸກຄົນວ່າມັນເກີດອະໄລຂຶ້ນ ວ່າທຳໄມລົດໄຟຂະບວນນີ້ເຖິງມີນັກທ່ອງທ່ຽວມາລຸມມາຕູມ ມາມຸງດູ ມາຖ່າຍຄລິບ ຖ່າຍຮູບກັນເຍອະມາກທຸກຄົນ. ນີ້ ເຂົາກໍຢູ່ແບບຊິດໆກັບລົດໄຟເລີຍທຸກຄົນ. ໂອ້ໂຫ ມັນແບບໜ້າແປກຫຼາຍນະທຸກຄົນ. ອັນນີ້ບ່າວພິມບໍ່ຮູ້ຄຳຕອບວ່າຍ້ອນສາເຫດຫຍັງທຸກຄົນ. ຜູ້ໃດຮູ້ຄອມເມັນບອກບ່າວພິມກັນໄດ້ນະ. ນີ້ກໍອາດຈະເປັນສິ່ງໃໝ່ໆທີ່ບ່າວພິມຫາກໍຮູ້ທຸກຄົນ ວ່າຕະຫຼາດຢູ່ທີ່ເມືອງໄທນະ ເປັນຕະຫຼາດແຫ່ງນີ້ນີ້ ທັງໆທີ່ວ່າມີການເປີດຂາຍຂອງແລ້ວ ພໍ່ຄ້າແມ່ຄ້າເຂົາກໍວາງຂາຍຂອງຕາມພື້ນທີ່ວ່າລົດໄຟວິ່ງຜ່ານນັ້ນນະທຸກຄົນ. ນີ້ ຈະສັງເກດວ່າເຫັນເຂົ້າຂອງທີ່ວ່າເຂົາວາງຂາຍທຸກຄົນ ແລ້ວກໍມີນັກທ່ອງທ່ຽວລຸມແບບນີ້ເລີຍ. ເຂົາກໍບອກວ່າ Bangkok Thailand ນະທຸກຄົນ. ນີ້ ດູພາບມຸມສູງທຸກຄົນ, ພາບມຸມສູງກໍຈະເຫັນວ່າຕະຫຼາດແຫ່ງນີ້ກໍຍາວຢຽດກັນເລີຍນະ. ນີ້ ພາບມຸມສູງທີ່ຂະບວນລົດໄຟແລ່ນຜ່ານ, ດ້ານຂ້າງກໍຈະເປັນຮ້ານຂາຍຂອງບໍ. ນີ້ ນັກທ່ອງທ່ຽວຊາວຝຣັ່ງທຸກຄົນເຍອະມາກທີ່ພວກເຂົາມາດູ, ແລ້ວກໍສັງເກດວ່າຈະເຫັນຊາວຈີນກັບຍີ່ປຸ່ນ, ມີອິນໂດແດ່ ທີ່ບ່າວພິມໄດ້ໄປດູຄລິບມາ ຄ່ອນຂ້າງຈະລະອຽດເລີຍ ເພາະວ່າຢາກຈະຮູ້ວ່າມັນເກີດອະໄລຂຶ້ນທຸກຄົນ, ຍ້ອນສາເຫດຫຍັງຫັ້ນນະ. ໂອ້ ງົງວ່າທຸກຄົນ ຫຼືວ່າມີແບບນີ້ປົກກະຕິທຸກວັນຫຼືບໍ່ທຸກຄົນ? ອັນນີ້ບ່າວພິມບໍ່ຮູ້ຈິງໆນະ, ກໍເລີຍວ່າຢາກຈະຖາມນີ້. ຄົນເຍອະມາກທຸກຄົນ, ຄົນເຍອະຈິງໆພີ່ນ້ອງ. ນີ້ ຕ່າງປະເທດຝຣັ່ງນະທຸກຄົນ, ແລ້ວກໍມີຄົນເອເຊຍແດ່. ເໝືອນກັບວ່າມີທີ່ກັ້ນ ມີຮົ້ວກັ້ນນະ ໃຫ້ຢູ່ບໍລິເວນທີ່ປອດໄພ. ເມື່ອກີ້ບ່າວພິມສັງເກດດ້ານບົນກໍຈະເຫັນເປັນອັນທຸງຊາດໄທນະທຸກຄົນ, ສັງເກດວ່າເຫັນເປັນທຸງຊາດໄທຢູ່ຂ້າງບົນນີ້. ຄົນເຍອະມາກທຸກຄົນ, ແຕ່ລະຄົນກໍຈັບມືຖືຂຶ້ນມາຖ່າຍກັນໝົດເລີຍ. ຫຼືເປັນຂະບວນພິເສດບໍທຸກຄົນ? ຫຼາຍແຮງນະ, ບໍ່ມີສະເພາະຄົນດຽວນະທີ່ວ່າຖ່າຍທຸກຄົນ. ສັງເກດເລີຍວ່າຜ່ານໄປແຕ່ລະຈຸດນີ້ກໍຈະເຫັນມືຖືນີ້, ທຸກຄົນຈັບມືຖືມາຖ່າຍໝົດເລີຍ. ແປກແຮງທຸກຄົນ, ສຳລັບບ່າວພິມບໍ່ເຄີຍເຫັນມາກ່ອນວ່າມັນເກີດອະໄລຂຶ້ນນະ. ມາດູມຸມນີ້ທຸກຄົນ, ມຸມທີ່ວ່າວິ່ງຜ່ານຖະໜົນຂອງລົດປົກກະຕິ, ລົດຍົນປົກກະຕິນີ້ທຸກຄົນ, ມີລາວກັ້ນ ແລ້ວກໍມີນັກທ່ອງທ່ຽວຢືນຊິດກັບລົດໄຟເລີຍ. ທຸງຊາດໄທເຍອະມາກທຸກຄົນ ຢູ່ດ້ານບົນນັ້ນ. ຢູ່ຈັງຫວັດອະໄລວະທຸກຄົນ? ໂອ້ໂຫ ບໍ່ເຄີຍເຫັນຈິງໆທຸກຄົນ. ນີ້ ພໍເວລາລົດວິ່ງຜ່ານໄປແລ້ວກໍຈະເປັນພາບແບບນີ້. ທຸງຊາດໄທເຍອະມາກທຸກຄົນ ຢູ່ດ້ານບົນ. ໂອ້ໂຫ ເປີດມານານແລ້ວແມ່ນທຸກຄົນ ຕະຫຼາດແຫ່ງນີ້ນະ, ເພາະວ່າພິມກໍທຳຄລິບເມືອງໄທມາຫຼາຍປີແລ້ວ ແຕ່ວ່າບໍ່ຮູ້ວ່າມັນມີແບບນີ້ທຸກຄົນ. ບັງເອີນມື້ນີ້ ບັງເອີນທຸກຄົນ, ບ່າວພິມຂໍພູດຕົງໆເລີຍວ່າ ມື້ນີ້ບ່າວພິມເຂົ້າຫ້ອງນ້ຳແລ້ວ ເຂົ້າແອັບໜຶ່ງຂອງໂຊຊຽວນັ້ນແຫຼະ, ບັງເອີນໄປເຈີຄລິບເຂົາຖ່າຍລົງນີ້ເລີຍ, ຄົນມຸງດູລົດໄຟເຍອະມາກທຸກຄົນ. ບ່າວພິມກໍເລີຍວ່າ ອ້າວ ເຂົ້າໄປຄົ້ນດູວ່າມັນຄືອະໄລ, ທຳໄມຄົນເຖິງວ່າໄປ ໄປນີ້ນະ ໄປລຸມໄປໂຕມແບບນີ້ເຍອະເລີຍທຸກຄົນ. ອູ້ຍ ສິດເລີຍທຸກຄົນ. ນີ້ແຫຼະທຸກຄົນ ອີກຕື່ມຢ່າງໜຶ່ງທີ່ບ່າວພິມເບິ່ງນະທຸກຄົນ ກໍຄື ມັນມີລົດໄຟວິ່ງຜ່ານຜັກທີ່ວ່າພໍ່ຄ້າແມ່ຄ້າເຂົາຂາຍທຸກຄົນ ຜົນລະໄມ້ ມີຜັກ ພືດຜັກທີ່ແບບເປັນພໍ່ຄ້າແມ່ຄ້າເຂົາມາວາງຂາຍ ລົດວິ່ງຜ່ານຢູ່ດ້ານບົນແບບນີ້ເລີຍທຸກຄົນ. ອູ້ຍ ສຽວແຮງພີ່ນ້ອງ ສຽວຈິງໆ ຫຼືວ່ານີ້ເປັນເລື່ອງປົກກະຕິຂອງອັນຕະຫຼາດແຫ່ງນີ້ໄປແລ້ວ ຫຼືບໍ່ທຸກຄົນ? ນີ້ ມີເຂົ້າໂພດ ມີຟັກທອງວາງຂາຍ ແລ້ວກໍມີຜັກ ມີແຕງກວານີ້ທຸກຄົນ. ສັງເກດວ່າທີ່ວ່າແພັກຢູ່ໃນກ່ອງໂຟມນີ້ທຸກຄົນ ເໝືອນກັບເນື້ອ ຫຼືວ່າປານີ້ບໍນະ ມີມະລະກໍ ມີກະຫຼ່ຳປີ ແລ້ວເຂົາກໍວາງຂາຍ ແລ້ວກໍລົດແລ່ນຜ່ານແບບນີ້. ເອົາຕົງໆເດີທຸກຄົນ ອັນນີ້ບ່າວພິມແບບ ໂອ້ໂຫ ເຫັນແລ້ວກໍຮູ້ສຶກແບບອະໄລໄມ່ເຄີຍເຫັນ ກໍເຫັນຢູ່ປະເທດໄທນີ້. ຄືບ່າວພິມເຄີຍບອກນີ້ທຸກຄົນ ເວລາລົດໄຟວິ່ງມາກໍເຂົາຈະປິດຮ້ານແບບນີ້ເລີຍນະ ທີ່ວ່າມີຜ້າບັດຜ້າໃບທີ່ວ່າປົກຄຸມອອກມານອກຮ້ານນະທຸກຄົນ. ນີ້ ຈະປິດແບບນີ້ ເປີດແບບນີ້ເລີຍ. ໂອ້ຍ ພີ່ນ້ອງນະ ເອົາມາດູມຸມດ້ານໜ້າຂອງລົດໄຟທຸກຄົນ ເຊິ່ງວ່າ ໂອ້ໂຫ ນັກທ່ອງທ່ຽວເຍອະມາກທຸກຄົນ. ເອີຍ ວ່າຄັນຖ້າວ່າເປັນຕະຫຼາດທີ່ວ່າເປີດປົກກະຕິແລ້ວມີຄົນມາທ່ຽວຊົມເຍອະຂະໜາດນີ້ທຸກຄົນ ກັບຂະບວນລົດໄຟນີ້ນະ ອັນນີ້ມັນໜ້າຈະເປັນແຫຼ່ງທ່ອງທ່ຽວທີ່ບໍ່ທຳມະດາແລ້ວນະ. ດຽວຈະຕ້ອງຫາຂໍ້ມູນລະອຽດອີກຕື່ມຄັ້ງໜຶ່ງກ່ອນ ເພາະວ່າຄລິບນີ້ບ່າວພິມກໍໄປເຈີມາຊ່ວງ 3 ໂມງເຢັນນີ້ທຸກຄົນ ແລ້ວກໍລີບຄົ້ນມາວ່າຈະເອົາມາໃຫ້ທຸກຄົນມາເບິ່ງວ່າ ມາຖາມທຸກຄົນວ່າມັນແມ່ນຫຍັງນະທຸກຄົນ. ນີ້ ລົດໄຟກໍເປັນລົດໄຟປົກກະຕິນະທຸກຄົນ ທີ່ວ່າວິ່ງໄປວິ່ງມາແບບນີ້. ໂອ້ໂຫ ແຕ່ທີ່ໜ້າຕື່ນຕາຕື່ນໃຈ ແລ້ວກໍສະດຸດນີ້ກໍ ນີ້ແຫຼະ ກໍຄືຈຳນວນນັກທ່ອງທ່ຽວເຂົາເອົາມືຖືມາຖ່າຍເລີຍທຸກຄົນ ວ່າມັນມີຫຍັງພິເສດຢູ່ໃນນັ້ນຫຼືບໍ່. ກໍດູກໍເຫັນລົດໄຟປົກກະຕິທຸກຄົນ. ໂອ້ ຕິດເລີຍທຸກຄົນນະ ຕິດກັບລົດໄຟເລີຍ ຈຸດທີ່ວ່າເຂົາຢືນເມື່ອກີ້ນີ້. ເວລາລົດໄຟບໍ່ວິ່ງຜ່ານກໍຈະເປັນຕະຫຼາດປົກກະຕິໄປນະທຸກຄົນ. ນີ້ພໍມາແລ້ວ ສັງເກດວ່າຄົນຈະມາລຸມເລີຍນະ. ລົດໄຟເລີ່ມເຄື່ອນຂະບວນ ແລ້ວກະນັກທ່ອງທ່ຽວຝຣັ່ງນະທຸກຄົນ ລີບມາລຸມເລີຍ ມາຕູມເລີຍ. ມາມຸງດູ ມາຖ່າຍຄລິບກັນ. ໂອ້ໂຫ ມາຍກອດ ທຸກຄົນ. ຫຼືວ່າເຂົາບໍ່ເຄີຍເຫັນລົດໄຟແບບນີ້ບໍ ຫຼືວ່າຈັ່ງໃດທຸກຄົນນີ້? ຂ້າງໃນກໍສັງເກດວ່າເຫັນນັກທ່ອງທ່ຽວໝົດເລີຍນະທຸກຄົນ ເປັນຊາວຝຣັ່ງທັງໝົດເລີຍ ຢູ່ໃນລົດໄຟນະ. ເຍອະມາກທຸກຄົນ. ເປັນຮ້ານອາຫານນັ່ງຕິດກັບຂະບວນລົດໄຟວິ່ງຜ່ານແບບນີ້. ໂອ້ຍ ມາຍກອດ. ແຕ່ວ່າທີ່ບ່າວພິມດູສັງເກດແລ້ວ ລົດໄຟນີ້ກໍ ເຂົາຜ່ານຕະຫຼາດນີ້ກໍແບບບໍ່ໄດ້ຂີ່ໄວ ບໍ່ໄດ້ຂັບໄວນະທຸກຄົນເນາະ. ເປັນແບບຂັບຜ່ານທຳມະດາ ແບບຊ້າໆໄປ ແບບໃຫ້ຄົນໄດ້ຊົມໄດ້ເບິ່ງຂະບວນລົດໄຟເສັ້ນນີ້ ສາຍນີ້ນະ. ອັນນີ້ແຫຼະທຸກຄົນ ເປັນຄຳຖາມກໍແລ້ວກັນວ່າ ເຂົາມາມຸງດູອະໄລທຸກຄົນ? ອັນນີ້ບ່າວພິມສົງໄສຈິງໆທຸກຄົນ ແລ້ວກໍຫາຄຳຕອບບໍ່ໄດ້ນະ ເພາະວ່າເພິ່ງກໍຮູ້ວ່າຢູ່ທີ່ເມືອງໄທມີແບບນີ້. ທີແລກບ່າວພິມຄິດວ່າມັນຢູ່ອິນເດຍນະທຸກຄົນ ແຕ່ປາກົດວ່າ ໂອ້ໂຫ ທຸງຊາດໄທຢູ່ດ້ານບົນເຍອະມາກ ແລ້ວກໍໄປຟັງຄລິບມາ ກໍຄືແບບມີພໍ່ຄ້າແມ່ຄ້າເປັນຄົນໄທຫັ້ນນະ ທີ່ເຂົາຂາຍຂອງຢູ່ດ້ານຂ້າງນີ້ນະທຸກຄົນ. ຟັງໃນຄລິບມາ ໂອ້ ທີ່ຈິງກໍຄືຢູ່ປະເທດໄທ ກໍເລີຍວ່າຢາກເອົາຄລິບມາທຳ ແລ້ວໃຫ້ທຸກຄົນໄດ້ດູວ່າຄົນເຍອະມາກ ເຂົາມາທຳອະໄລຢູ່ທີ່ນີ້ ກັບຂະບວນລົດໄຟເສັ້ນນີ້ ສະຖານີແຫ່ງນີ້ທຸກຄົນ. ເປັນສິ່ງທີ່ບ່າວພິມຢາກຈະສົງໄສ ເປີດຂໍ້ສົງໄສໃຫ້ບ່າວພິມເດ້ທຸກຄົນ. ຜູ້ໃດຮູ້ຄອມເມັນ ແລ້ວກະຍ້ອນສາເຫດຫຍັງ ເປັນຫຍັງເຂົາຈຶ່ງມາລຸມມາຕູມ ມາດູຂະບວນລົດໄຟສາຍນີ້ຫັ້ນນະທຸກຄົນ. ຢູ່ຈັງຫວັດໃດກໍບອກກັນໄດ້ນະທຸກຄົນ. ຂອບຄຸນຫຼາຍໆທຸກຄົນ. ມື້ນີ້ກໍທ້ອງຟ້າມືດຄຶ້ມທຸກຄົນນີ້ ນີ້ໆໆ ບ້ານຂອງບ່າວພິມ ເໝືອນກັບຝົນຈະຕົກນະ. ມື້ວານນີ້ກໍເໝືອນກັບຝົນຈະຕົກ ກໍບໍ່ຕົກ ແຕ່ວ່າອາກາດກໍເຢັນສະບາຍ. ຢູ່ທີ່ເມືອງໄທເປັນຍັງໄງ ກໍຮັກສາສຸຂະພາບກັນຕາມເກົ່າຕາມເຄີຍທຸກຄົນ. ຂອບຄຸນຫຼາຍໆທຸກຄົນ. ຢ່າລືມຕອບຄອມເມັນບ່າວພິມເດີວ່າ ຕ່າງຊາດ ນັກທ່ອງທ່ຽວເຂົ້າມາມຸງດູລົດໄຟຂະບວນນີ້ ເພາະສາເຫດອະໄລທຸກຄົນ. ຂອບຄຸນຫຼາຍໆເດີ.